ຂໍອັບເດດກັນຕໍ່ກໍແລ້ວກັນທຸກຄົນ ກັບສະຖານະການຄົນລາວຕິດຖ້ຳຢູ່ທີ່ເມືອງລ່ອງແຈ້ງ ແຂວງໄຊສົມບູນ. ໃນວັນນີ້ທຸກຄົນ ຍັງເຫຼືອພຽງແຄ່ສອງຄົນເທົ່ານັ້ນທີ່ຍັງອອກມາຈາກຖ້ຳບໍ່ໄດ້ ແລ້ວກໍຍັງຄົ້ນຫາບໍ່ເຈີ ບໍ່ຮູ້ວ່າຢູ່ຈຸດໄຫນຂອງຖ້ຳ ຢູ່ຕົງໄຫນຂອງຖ້ຳທຸກຄົນ. ກູ້ໄພຈາກເມືອງໄທ ແລ້ວກໍຫຼາຍຊາດທີ່ວ່າເຂົ້າມາຊ່ວຍເຫຼືອ ລວມທັງຝ່າຍລາວນະທຸກຄົນ ທີ່ຕອນນີ້ກຳລັງລະດົມກຳລັງກັນຄົ້ນຫາກັນຢ່າງໜັກ ແລະ ລ່າສຸດທຸກຄົນ ໄດ້ຍິນສັນຍານການຕອບຮັບ ໄດ້ຍິນຂ່າວດີກັນແລ້ວ. ແຕ່ຈະເປັນຂ່າວອະໄລນັ້ນທຸກຄົນ ດຽວມື້ນີ້ບ່າວພິມມີຂໍ້ມູນມາຕ້ອນມາຝາກກັນແນ່ນອນທຸກຄົນ. ມາທຸກຄົນ ກ່ອນຈະໄປຮັບຊົມຄລິບ ຂໍກຳລັງໃຈເດີ ກັບການອັບເດດສະຖານະການຄົນລາວຕິດຖ້ຳ ຕອນນີ້ເຫຼືອພຽງແຄ່ສອງຄົນ ຍັງອອກມາບໍ່ໄດ້ທຸກຄົນ. ດຽວເຮົາໄປຮັບຊົມຄລິບກັນທຸກຄົນ. ຂໍກຳລັງໃຈ ຊ່ວຍກົດຕິດຕາມໃຫ້ແດ່ ກົດໄລ ກົດແຊ Subscribe ຊ່ວຍສະໜັບສະໜູນບ່າວພິມເດີທຸກຄົນ. ໄປ ນີ້ຄືຄລິບເຫດການລ່າສຸດທຸກຄົນ. ຫຼັງຈາກທີ່ມື້ວານນີ້ກໍໄດ້ຍິນຂ່າວດີ ສີ່ຄົນອອກມາໄດ້ແລ້ວ. ກໍຖືວ່າຕອນນີ້ກໍລວມທັງໝົດທັງຫ້າຄົນປອດໄພດີທຸກຄົນ. ທີມງານກູ້ໄພ ໂດຍສະເພາະກໍແມ່ນທີມງານຂອງພີ່ປອນ ຫຼືວ່າຄຸນປອນທຸກຄົນ ເຂົາກໍໄດ້ລົງມາຈາກຖ້ຳນະ ເພື່ອຈະມາຫາອະໄລແຊບໆ ອະລ່ອຍໆ ກິນຢູ່ທີ່ຮ້ານອາຫານຢູ່ດ້ານລ່າງທຸກຄົນ ພ້ອມກັບໄດ້ຮັບກຳລັງໃຈດີຈາກເຈົ້າແຂວງໄຊສົມບູນນັ້ນເອງທຸກຄົນ. ທ່ານກໍໄດ້ມາໃຫ້ກຳລັງໃຈເຖິງທີ່ກັນເລີຍ. ຂໍຝາກຄວາມຫວັງໃຫ້ທີມກູ້ໄພຈາກເມືອງໄທຊ່ວຍຄົ້ນຫາຢ່າງເຕັມທີ່ກັບສອງຄົນສຸດທ້າຍ ຂໍໃຫ້ໄດ້ຮັບຂ່າວດີໄວໆນະ. ອັນນີ້ກໍເປັນການມາໃຫ້ກຳລັງໃຈຂອງທ່ານເຈົ້າແຂວງທຸກຄົນ ເຊິ່ງວ່າທ່ານກໍໄດ້ລົງຕິດຕາມທຸກສະຖານະການທຸກວັນຈິງໆທຸກຄົນ ພ້ອມກັບເສີມທຸກຢ່າງທີ່ທາງກູ້ໄພຈາກຕ່າງປະເທດ ແລ້ວກໍກູ້ໄພໄທຕ້ອງການນະ ນຳຄວາມສະດວກສະບາຍມາໃຫ້ທຸກຄົນ. ນີ້ ສິ່ງທີ່ເປັນອຸປະສັກຫຼັກທຸກຄົນ ມື້ນີ້ກໍມາອີກແລ້ວກັບຝົນຕົກໜັກຢູ່ທີ່ບໍລິເວນຖ້ຳກັນເລີຍ. ບອກເລີຍວ່ານ້ຳປ່າໄຫຼຫຼາກມາກ. ເປັນການອັບເດດລ່າສຸດທີ່ມີທັງຝົນ ມີທັງອຸປະສັກທຸກຄົນແຕ່ລະວັນ. ແລະ ຂ່າວດີອີກຕື່ມຢ່າງໜຶ່ງກໍຄືສະຖານທູດປະຈຳ ນະ ວຽງຈັນ ກຸງນະ ວຽງຈັນນະທຸກຄົນ ກະໄດ້ອອກມາຂອບຄຸນທີມງານກູ້ໄພຈາກປະເທດໄທ ແລ້ວກໍຕ່າງປະເທດຫຼາຍໆຝ່າຍທີ່ຊ່ວຍກັນຄົ້ນຫາຄົນຕິດຖ້ຳທັງຫ້າອອກມາຢ່າງປອດໄພ ແລ້ວກໍຍັງອີກຕື່ມສອງຄົນນະທຸກຄົນ. ສະຖານທູດເພິ່ນກໍໄດ້ອອກມາຂອບຄຸນ. ນີ້ ມື້ນີ້ກໍມີການລະດົມເລື່ອງຂອງນັກດຳນ້ຳນະທຸກຄົນ ກຽມເຂົ້າໄປສຳຫຼວດໃຫ້ເລິກກວ່າເກົ່າ ຈາກຈຸດເກົ່າຈຸດເດີມທີ່ເຈີທັງຫ້າຄົນນັ້ນ ເພາະວ່າການເຂົ້າໄປເລີຍຈາກຈຸດທີ່ວ່າຫ້າຄົນຢູ່ນັ້ນ ມັນຈະເປັນສະຖານະການທີ່ແບບຄ່ອນຂ້າງທີ່ຈະເລິກທຸກຄົນ. ເຫັນບໍ່ ກຣາຟິກທຸກຄົນ ເຫັນແລ້ວກໍໜ້າຕົກໃຈນະ ຈຸດທີ່ວ່າສອງຄົນທີ່ເຂົາເຂົ້າໄປເລິກຈາກຈຸດເດີມນັ້ນປະມານ 25 ເຖິງ 30 ເມດນະທຸກຄົນ ແລ້ວເປັນແນວດິ່ງປະມານ 45 ອົງສາ. ໜ້າເປັນຫ່ວງຫຼາຍທຸກຄົນ. ສະພາບອາກາດກະບອກເລີຍວ່າໜັກແຮງທຸກຄົນ. ວັນນີ້ຖືວ່າມີຝົນຕົກ ຕົກເກືອບທັງວັນກັນເລີຍນະ ຕົກຢຸດ ຕົກຢຸດ ແລ້ວກໍລ່າສຸດກະຊ່ວງເຢັນໆນີ້ກະມີຝົນຕົກລົງມາອີກແລ້ວນະທຸກຄົນ. ທີມງານກູ້ໄພຈາກເມືອງໄທ ແລ້ວກໍເມືອງລາວທຸກຄົນ ກະມີການຍັງຂົນເຂົ້າຂອງຕຽມທີ່ຈະລຸຍເຕັມທີ່ ແລ້ວກະບາງຈຸກະລົງມາດ້ານລ່າງນະ ມານອນພັກຜ່ອນ ມາພັກຜ່ອນເອົາແຮງ ເພື່ອຈະລຸຍໃນວັນນີ້ທຸກຄົນ. ຫຼັງຈາກທີ່ຊ່ວງເຢັນກໍມີການຮັບປະທານອາຫານນະທຸກຄົນ ກິນຂ້າວສາມັກຄີກັນທັງຝັ່ງໄທຝັ່ງລາວ ແລ້ວກໍຕ່າງຊາດທີ່ວ່າມາຊ່ວຍກັນນະ ໃນພາລະກິດຄັ້ງນີ້ທຸກຄົນ. ເຫຼືອພຽງແຄ່ສອງຄົນ ເຮົາຕ້ອງເອົາໃຈຊ່ວຍຊ່ວຍກັນ ວ່າເຂົາຈະໄດ້ອອກມາ ຫຼືວ່າຈະຄົ້ນພົບໃນຊ່ວງໃດເວລາໃດທຸກຄົນ. ດຽວບ່າວພິມກໍມີຂໍ້ມູນລ່າສຸດຈາກປາກຂອງທີມງານກູ້ໄພຈາກເມືອງໄທ ທັງພີ່ເກັ່ງນະທຸກຄົນ ເກັ່ງກາດ ແລ້ວກໍຄຸນເບັນ ດຽວເຂົາກໍຈະອອກມາແຈ້ງຂ່າວວ່າຕອນນີ້ສອງຄົນນັ້ນມີໂອກາດທີ່ຈະເຈີຫຼືໄມ່ທຸກຄົນ ແລ້ວມີອະໄລສັນຍານດີໆມາບ້າງທຸກຄົນ. ການວາງແຜນຄັ້ງນີ້ທຸກຄົນກໍຄືຈະເນັ້ນການເຂົ້າໄປໃຫ້ເລິກກວ່າເກົ່ານະ ເພາະວ່າວັນນີ້ກໍມີການສົ່ງນັກປະດານ້ຳໃນຖ້ຳ ເປັນຜູ້ຊ່ຽວຊານເຂົ້າໄປສຳຫຼວດໃຫ້ເລິກກວ່າເກົ່າ ແລ້ວກໍຍັງມີການອັດອາກາດເຂົ້າໄປໃນວັນນີ້ທຸກຄົນ ເປັນການອັດອາກາດຈາກດ້ານບົນຂອງຖ້ຳນະ ເຂົ້າໄປໃນຮູຖ້ຳ ເພື່ອຈະໃຫ້ມີອາກາດພຽງພໍໃນການເຂົ້າໄປຄັ້ງນີ້ທຸກຄົນ. ດຽວເຮົາໄປຟັງຄລິບສຽງຈາກຄຸນເກັ່ງກັນທຸກຄົນ. ຈະ 5 ຫຼື 5.1 5.1 ຄື 25 ເມຕນັ້ນ ອ່າຮະ ໃຊ່ຄັບ ແຕ່ຢືນຢັນຊັດເຈນວ່າລັກສະນະຂອງການຄູດຕອບຮັບມາເນີ້ຍ ມັນໄມ່ໃຊ່ສຽງທີ່ເກີດເອຟເຟັກ ແຕ່ມັນເປັນສຽງທີ່ເຈດຕະນາ ຍາວ ຄຣືດ ຄຣືດ So it is stretching. The sound like that. Stretching. ນີ້ຄືການຄົ້ນພົບລ່າສຸດທຸກຄົນກັບສິ່ງນີ້ທຸກຄົນ. ດັງໄໝ? ສຽງກັບມາດັງໄໝ? ມັນໄມ່ດັງມາກ ແຕ່ໄດ້ຍິນ ມັນໄມ່ດັງມາກ ແຕ່ໄດ້ຍິນ ອາຈານລອງທຳສຽງ ຄູເກັ່ງເພິ່ນບອກວ່າຄ້າຍໆກັບວ່າເຂົ້າໄປໃນຖ້ຳແລ້ວໄປຂູດຫີນໃນຖ້ຳທຸກຄົນ ແລ້ວໄດ້ຍິນສຽງຂູດຕອບກັບຈາກຄົນຂ້າງໃນຖ້ຳ ມັນບໍ່ແມ່ນສຽງເອຟເຟັກທີ່ວ່າ ຫຼືວ່າສຽງສະທ້ອນຕອບກັບມາທຸກຄົນ. ຄູເກັ່ງເຂົາບອກວ່ານີ້ຄືສຽງການຕອບກັບຂອງຄົນໃນຖ້ຳ. ດຽວເຮົາຟັງກັນຕໍ່ວ່າຈະເປັນຍັງໄງກັນຕໍ່ທຸກຄົນກັບສຽງນີ້. ແລ້ວເຂົາກໍໃຫ້ຂໍ້ມູນຕົງກັນກັບພື້ນທີ່ດັ່ງກ່າວ ເສັດແລ້ວ ລັກສະນະການທີ່ເຮົາໄປເນີ້ຍ ເຮົາເປີດເສັ້ນຄອນທົວ ເພື່ອທີ່ຈະໄປຕຳແໜ່ງຂອງໂຖງ 4 ໄປຫາໂຖງ 5 ເພື່ອທີ່ຈະລາກຄອນທົວໄປຫາໂຖງ 6 ເພື່ອທີ່ຈະໄປຫາປາຍນ້ຳ. ດັ່ງນັ້ນເສັ້ນຄອນທົວຕົວເນີ້ຍ ມັນຈະຢູ່ຕົງປ່ອງຕົງນີ້ເລີຍ. ຈະຫ້າ ເຊິ່ງວ່າຄູເກັ່ງນັ້ນທຸກຄົນ ເຂົາໄດ້ທຳການໃຊ້ວິທີ ໜ້າຈະເປັນວິທີສະເພາະຂອງເພິ່ນແຫຼະ ຂູດສຽງຂອງຫີນຢູ່ໃນຖ້ຳນັ້ນທຸກຄົນ ແລ້ວໄດ້ຍິນສຽງຂູດຕອບກັບມາ. ເຂົາບອກວ່າມັນໜ້າຈະເປັນສັນຍານທີ່ດີວ່າຄົນທາງໃນນັ້ນຍັງລໍຖ້າການຊ່ວຍເຫຼືອຢູ່ ແລະ ພວກເຂົາກໍຍັງລຸ້ນຢູ່ວ່າຈະຄົ້ນເຈີສອງຄົນນີ້ເມື່ອໃດ. ແຕ່ຖ້າວ່າເປັນແບບນີ້ແລ້ວ ກໍຖືວ່າຍັງມີສັນຍານດີນະທຸກຄົນ ກັບການຊ່ວຍເຫຼືອຄັ້ງນີ້. ກໍເລີຍວ່າວັນນີ້ໄດ້ສົ່ງຫຼາຍໆຝ່າຍເຂົ້າໄປຕວດສອບທຸກຄົນ ແລ້ວກໍຄົ້ນຫາໄກຈາກຈຸດເດີມເຍອະມາກ. ຈັ່ງໃດກໍເຮົາຕ້ອງເອົາໃຈຊ່ວຍ ຊ່ວຍກັນທຸກຄົນ ທັງພີ່ນ້ອງຊາວໄທ ຊາວລາວ ແລ້ວກໍອີກຕື່ມຫຼາຍໆປະເທດທີ່ກຳລັງລໍຕິດຕາມຂ່າວໃນວັນນີ້ທຸກຄົນ. ການວາງແຜນຄັ້ງນີ້ກໍຖືວ່າໃຊ້ສະເພາະເຈົ້າໜ້າທີ່ທາງການໂດຍສະເພາະເລີຍທຸກຄົນ ທີ່ວ່າມີຜູ້ຊ່ຽວຊານ ເປັນຜູ້ຊ່ຽວຊານທາງດ້ານນີ້ ກໍຄືເລື່ອງຂອງການເຂົ້າໃນຖ້ຳດຳນ້ຳ ແລ້ວກໍມຸດຊ່ອງແຄບນະ ແຕ່ລະຈຸດໄປທຸກຄົນ. ວັນນີ້ກໍມີການເອົາກ້ອງຈົອນປິດທຸກຄົນນຳມາຕິດຕັ້ງເສີມນະ ບໍລິເວນໜ້າຖ້ຳ ປາກຖ້ຳ ຫຼາຍຈຸດກັນເລີຍ ເພາະວ່າກ້ອງຈົອນປິດກໍສຳຄັນນະ ກັບການຈັບການເຄື່ອນໄຫວ ບໍ່ວ່າຈະເປັນເລື່ອງຂອງນ້ຳ ເລື່ອງຂອງອະໄລນະທຸກຄົນ ທີ່ວ່າຈະມີການເຕີມຕົກເຂົ້າມາເລື້ອຍໆ ກັບຂອງຝົນ ສະພາບດິນຟ້າອາກາດກໍປ່ຽນແປງໄດ້ຕະຫຼອດທຸກຄົນ. ມື້ນີ້ກໍຈຸດທີ່ວ່າມີການເຝົ້າຢູ່ທີ່ໜ້າຖ້ຳ ກໍຖືວ່າມີສະເພາະເຈົ້າໜ້າທີ່ຫຼັກໆເລີຍທຸກຄົນ ຈະບໍ່ໄດ້ມີປະຊາຊົນ ເພາະວ່າປະຊາຊົນກໍສ່ວນຫຼາຍຍາດຕິພີ່ນ້ອງທີ່ວ່າໄດ້ພົບຄົນຂອງຕົວເອງ ກໍຄືຄອບຄົວໄດ້ອອກຈາກຖ້ຳ ກໍເຂົາກໍໄດ້ອອກຈາກພື້ນທີ່ໄປແລ້ວນະ ຍັງເຫຼືອພຽງແຄ່ເຈົ້າໜ້າທີ່ນະທຸກຄົນ. ຄວາມຍາກລຳບາກທຸກຄົນ ກໍຄືການຂຶ້ນເຂົາລົງເຂົານີ້ແຫຼະ ທີ່ຈະໄປຫາຖ້ຳນະທຸກຄົນ ກໍຄືຕ້ອງໄດ້ໃຊ້ລົດແບັກໂຮນະທຸກຄົນ ໃນການຂົນເອົາທີມງານກູ້ໄພຂຶ້ນໄປຈຸດທີ່ວ່າເປັນບໍລິເວນໜ້າຖ້ຳ ເພາະວ່າເດີນເທົ້າໄປຕອນນີ້ກໍຖືວ່າເປັນຖະໜົນລື່ນນະທຸກຄົນ ເປັນຖະໜົນ ເພາະວ່າເປັນການເປີດທາງໃໝ່ ຖະໜົນໃໝ່ ແລ້ວເຮັດໃຫ້ຝົນຕົກລົງມາເປັນດິນໂຄນແດງ ທີມງານຂຶ້ນໄປກໍລຳບາກທຸກຄົນ ຕ້ອງໄດ້ຊີ້ເລີຍນະ ແບບນີ້ແຫຼະທຸກຄົນ ໄດ້ນັ່ງລົດແບັກໂຮຂຶ້ນໄປນີ້ ທີມງານກູ້ໄພຈາກເມືອງໄທ ເຂົາກໍບອກວ່າເຂົາ ໂອ້ໂຫ ມັນກໍມີຄວາມສຸກດີທຸກຄົນ ເພາະວ່າຕອນໄວເດັກກໍຄິດຢາກນັ່ງລົດແບັກໂຮແບບນີ້ແລ້ວ ວ່າມາທີ່ເມືອງລາວກໍໄດ້ນັ່ງຈິງໆນະ ໃນໄວທີ່ 30-40 ປີ ເຂົາບອກແບບນັ້ນທຸກຄົນ ກໍມີຄວາມສຸກໄປອີກແບບ ຄວາມຝັນເປັນຈິງ ເປັນການສ້າງສີສັນໄປນຳທຸກຄົນ. ແລ້ວກໍນອກຈາກນັ້ນທຸກຄົນ ຄຸນເກັ່ງເຂົາກໍໄດ້ໄປສຳຫຼວດອີກຕື່ມບໍລິເວນໜຶ່ງທຸກຄົນ ເປັນບໍລິເວນ ເຂົາເອີ້ນວ່າເໝືອງທີ່ວ່າມີການຂຸດຢູ່ໃກ້ໆແຫຼະ ເພື່ອຈະຫາປາຍນ້ຳທຸກຄົນ ປາຍນ້ຳທີ່ຈະເລັ່ງນ້ຳອອກຈາກຖ້ຳໃຫ້ມັນໄດ້ໄວທີ່ສຸດນະ. ເຂົາບອກວ່າເປັນເລື່ອງຂອງການວາງແຜນປ່ອຍນ້ຳໃຫ້ອອກໄວທີ່ສຸດ ກໍຄືເພື່ອທີ່ຈະເລັ່ງເອົານ້ຳອອກຈາກຖ້ຳໃຫ້ໄດ້ຫຼາຍທີ່ສຸດນະທຸກຄົນ. ເພາະວ່າອຸປະສັກຫຼັກໆກໍຄື ນອກຈາກຈຸດເດີມທີ່ວ່າໄກ ນອກຈາກຈຸດໃໝ່ທີ່ວ່າສອງຄົນຢູ່ນັ້ນໄກຈາກຈຸດເດີມແລ້ວ ກໍຈະເປັນເລື່ອງຂອງນ້ຳນີ້ແຫຼະ ຄືບັນຫາຫຼັກນະທຸກຄົນ ທີ່ວ່າຍັງແກ້ບໍ່ໄດ້ ເພາະວ່ານ້ຳມັນມີຝົນຕົກເຕີມເຂົ້າມາບໍ່ຢຸດບໍ່ຢ່ອນກັນເລີຍ. ແຕ່ວ່າຍັງໄງກໍທີມກູ້ໄພເຂົາກໍໃຫ້ສັນຍາແລ້ວວ່າ ຖ້າວ່າສອງຄົນນີ້ບໍ່ເຈີ ພວກເຂົາຈະບໍ່ກັບນະ ຈະເອົາໃຫ້ມັນສຳເລັດ ຈະເອົາໃຫ້ມັນໄດ້ທຸກຄົນ. ນີ້ ນ້ອງໆກູ້ໄພຈາກເມືອງລາວສອງຄົນທີ່ເຂົ້າຊ່ວຍທີມໄທຕັ້ງແຕ່ແລກທຸກຄົນ ຕອນນີ້ກໍຖືວ່າໄດ້ເສື້ອຂອງທີມງານຄຸນປອນໄດ້ໃສ່ແລ້ວ ເໝືອນກັບເປັນທີມງານດຽວກັບຄຸນປອນເລີຍນະທຸກຄົນ. ນີ້ ແພດປະຈຳສະໜາມກໍມີການລໍປະຈຳທີ່ທຸກຈຸດນະທຸກຄົນໃນວັນນີ້. ສັງເກດວ່າຈະໂລ່ງໆງຽບໆນະທຸກຄົນ ເພາະວ່າວັນນີ້ກໍຄົນຄ່ອນຂ້າງຈະໜ້ອຍ ເພາະວ່າເຂົາບອກວ່າຈະເອົາແຕ່ເຈົ້າໜ້າທີ່ເຂົ້າມານະ. ແລ້ວກໍອັບເດດອາການຂອງສີ່ຄົນມື້ວານ ທຸກຄົນກໍໄດ້ໄປນອນຢູ່ທີ່ໂຮງບານໃກ້ຄຽງ ທຸກຄົນກໍມີທີມງານກູ້ໄພຈາກເມືອງໄທໄດ້ໄປຢ້ຽມຢາມນະ. ແລ້ວກໍນ້ອງມືດນີ້ທຸກຄົນ ນ້ອງມືດຕອນນີ້ກໍຟື້ນຕົວຄ່ອນຂ້າງຈະສົມບູນແລ້ວນະ. ນີ້ກໍແມ່ນຄຸນພໍ່ຂອງນ້ອງຄົນໜຶ່ງທີ່ວ່າເຂົ້າໄປລໍຫັ້ນແຫຼະທຸກຄົນ. ນີ້ກໍເຫັນຮອຍຍິ້ມແລ້ວກໍມີຄວາມສຸກນະທຸກຄົນ ມີຄວາມສຸກທີ່ສຸດເລີຍ. ເພາະວ່າການຊ່ວຍເຫຼືອຄັ້ງນີ້ກໍຖ້າວ່າບໍ່ໄດ້ຫຼາຍໆຝ່າຍຊ່ວຍກັນ ໂດຍສະເພາະແມ່ນທີມງານກູ້ໄພຈາກເມືອງໄທ ທີ່ວ່າມາເຍອະມາກ ແລ້ວກໍມາຊ່ວຍ ບໍ່ເຄີຍເຊົາ ບໍ່ເຄີຍຢຸດນະທຸກຄົນ. ລ່າສຸດກໍຊ່ວຍອອກມາໄດ້ນະ ທຸກຄົນກໍປອດໄພທັງຫ້າ. ນີ້ກໍເປັນການອັບເດດລ່າສຸດທຸກຄົນ ກັບສະຖານະການຄົນລາວຕິດຖ້ຳ ທັງຄົນທີ່ວ່າອອກມາກ່ອນແລ້ວ ກໍຖືວ່າຕອນນີ້ກໍແຂງແຮງໝົດນະ. ຫຼາຍຄົນກໍຂອບຄຸນທີມງານກູ້ໄພນະ ທີ່ວ່າຊ່ວຍຊີວິດພວກເຂົາ. ເຂົາບອກວ່າເໝືອນກັບເກີດໃໝ່ອີກຄັ້ງ ກັບການຊ່ວຍເຫຼືອຄັ້ງນີ້. ຖ້າບໍ່ມີຫຼາຍໆຄົນຊ່ວຍກັນ ກໍຄົງຈະບໍ່ໄດ້ມີຊີວິດອອກມາເຫັນຄອບຄົວອີກ. ນີ້ຄືບົດສຳພາດລ່າສຸດທຸກຄົນ. ນີ້ກໍເປັນຂ່າວດີ, ຍັງໄງກໍເອົາໃຈຊ່ວຍຄືເກົ່າທຸກຄົນ. ຂໍກຳລັງໃຈຈາກພີ່ນ້ອງຊາວໄທຊາວລາວທົ່ວໂລກຊ່ວຍກັນ. ຂໍໃຫ້ຄົ້ນພົບສອງຄົນສຸດທ້າຍໃຫ້ໄດ້ໂດຍໄວທີ່ສຸດນະທຸກຄົນ. ມີຫຍັງດຽວບ່າວພິມອັບເດດຕໍ່ແນ່ນອນທຸກຄົນ. ຊ່ວຍກົດຕິດຕາມ ກົດໄລ ແຊ Subscribe ໄວ້. ເຈີກັນຄລິບຕໍ່ໄປທຸກຄົນ. ສູ້ໆ ຂໍໃຫ້ທຸກຄົນສູ້ໆນະ.